ଏ ସୁରୁ ବାବୁ, ସାରି ଦେଲୁ। କିବା ତୁମର ଘରକେ ନା ପହଞ୍ଚିବାର ତାଲ ମୁଇଁ ତୁମର କାଣା ସାରି ଦେଲି ଗୋ? କାଣା ଦହି ମୁଇଁ ସାରିଲି? କାଣା ତୁମର କାଣା ସାରିଲି? ପିଲା ସାରି ଦେଲୁ। ମାଇ ବଲୁ ଛୁଆର ହୁରିଆ କରୁଛୁ, ମାଇ ବଲୁ ଛୁଆର ହୁରିଆ କରୁଛୁ, ମାନ ମହତ ମୋର ସବୁ ନେଲୁ। ଏ ସୁରୁ ବାବୁ, ସାରି ଦେଲୁ। ଏ ସୁନା ପିଲା, ସାରି ଦେଲୁ। ଏ ସୁରୁ ବାବୁ, ସାରି ଦେଲୁ। ଏ ସୁନା ପିଲା, ସାରି ଦେଲୁ। ମାଇ ବଲୁ ଛୁଆର ହୁରିଆ କରୁଛୁ, ମାଇ ବଲୁ ଛୁଆର ହୁରିଆ କରୁଛୁ, ମାନ ମହତ ମୋର ସବୁ ନେଲୁ। ଏ ସୁରୁ ବାବୁ, ସାରି ଦେଲୁ। ମାମରେ। ହଁ। ମୁଇଁ କାଣା ନେଲି କହ? ଏ ଦେଖ। କିଛି ନାଇଁ ନ। ନାଇଁ, ନାଇଁ, କାଣା ନେଲ? ତମର ନଜରଟା ତ ପଡୁଛେ। ବାବୁ ଗୋ, ହଁ। ମାଇ ବଲୁ ଛୁଆର ହୁରିଆ କରୁଛୁ, ମାଇ ବଲୁ ଛୁଆର ହୁରିଆ କରୁଛୁ। ହେ ଆମର ସୁନା ରୂପାକେ କା ନଜର ଦେଲୁ? ଏ ସୁରୁ ବାବୁ, ସାରି ଦେଲୁ। ଏ ସୁନା ପିଲା, ସାରି ଦେଲୁ। ଏ ସୁରୁ ବାବୁ, ସାରି ଦେଲୁ। ଏ ସୁନା ପିଲା, ସାରି ଦେଲୁ। ଏ ବନି, କାଣା ସାଇଲେ, କାଣା ନେଲି ବୋଲୁଛନ୍ ନାଇଁ? ଇହାଦେ ପଚରାମା। ସତ୍ୟ ତୁଇ ଦ୍ୱାପର କଲି ଚାରି ଯୁଗର କଥାଟେ ନେଇକରି କଥାଟେ ପଚରାମା। ପଚରା, ପଚରା। ତାପରେ ଏଇକୁ ବିଶ୍ୱାସ କରବା ଯେ ପ୍ରକୃତିରେ ସେ କୃଷ୍ଣ ବଲି କରି। ହଁ, ହଁ। ଓ ବାବୁ ଗୋ। ମାଇ ଗୋ। ଇ ସତ୍ୟ ଯୁଗେ ତୁମେ କା ଦୋଷ କଲ ଯେ କଲି ଯୁଗେ କାନେ ନାଇଁ। ଇ ତ୍ରେତା ଯୁଗେ ହରି କେ ଭୁଲ କଲ ଯେ କଲି ଯୁଗେ ହାତ ନାଇଁ। ଇ ସତ୍ୟ ଯୁଗେ ତୁମେ କା ଦୋଷ କଲ ଯେ କଲି ଯୁଗେ କାନେ ନାଇଁ। ଇ ତ୍ରେତା ଯୁଗେ ହରି କେ ଭୁଲ କଲ ଯେ କଲି ଯୁଗେ ହାତ ନାଇଁ। ଗୁଟା ଗୁଟା କରି କହ ବଂଶୀଧାରୀ, ଗୁଟା ଗୁଟା କରି କହ ବଂଶୀଧାରୀ, ଇ ଶୁନଲେ ତରି ଯିମି ଏ ଭବରୁ। ସାରି ଦେଲୁ। ଏ ସୁନା ପିଲା, ସାରି ଦେଲୁ। ଏ ସୁରୁ ବାବୁ, ସାରି ଦେଲୁ। ଏ ସୁନା ପିଲା, ସାରି ଦେଲୁ। ଏ ବନି, ବାବୁକୁ ପ୍ରଶ୍ନ ରହେଲା, ସତ୍ୟ ଯୁଗେ ତୁମେ କାଁ ଦୋଷ କଲ ଯେ କଲି ଯୁଗେ ତୁମର କର୍ଣ୍ଣ ନାହିଁ? କର୍ଣ୍ଣ ନାହିଁ। ଭଗବାନଙ୍କର କଲି ଯୁଗେ କର୍ଣ୍ଣ ନାହିଁ। ଭଗବାନ ବୋଇଲେ? ଇ କଲି ଯୁଗରେ ଭଗବାନ କିଏ ଜାଣିଛ? କିଏ ଲୋ? ବାବୁ ଗୋ, ସେଇ ଜଗତର ନାଥ, ସେଇ ଜଗନ୍ନାଥ, ସେଇ ପ୍ରଭୁଙ୍କର କର୍ଣ୍ଣ ନାହିଁ। ସେ ପୁରୀ ଶ୍ରୀକ୍ଷେତ୍ର ନୀଳାଚଳ ଧାମରେ ବସିଛନ୍। ବସିଛନ୍। ଆର୍ ଭଗବାନ ଦେଖୁଛନ୍। ହେଲେ ଭଗବାନ ସତ୍ୟ ଯୁଗରେ କାଏଁ ଦୋଷ କରିଥିଲେ ଯେ ଇ କଲି ଯୁଗରେ ଭଗବାନଙ୍କର କର୍ଣ୍ଣ ନାହିଁ? ହଁ, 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 ହଁ। ତ୍ରେତା ଯୁଗେ ହରି କାଏଁ ଭୁଲ କଲେ ଯେ କଲି ଯୁଗେ ତୁମର ହସ୍ତ ନାହିଁ? ସେଇ ଜଗତର ନାଥ ସେ ଜଗନ୍ନାଥଙ୍କର କଲି ଯୁଗରେ ହସ୍ତ ବି ନାହିଁ, ଖଣ୍ଡିଆ ହସ୍ତ। ହଁ, ହଁ। ଏ ନନି, ଇଟା ସତ୍ୟ ଏବଂ ତ୍ରେତୟା ଗଲା। ଗଲା। ତାପରେ ଦ୍ୱାପର ଯୁଗର କଥା ପଚରାମା। ପଚରା, ପଚରା। ବାବୁ ଗୋ। ମାଇ ଗୋ। ଇ ଦ୍ୱାପର ଯୁଗେ ହରି କର୍ତ୍ତବ୍ୟ ପାଇଁ, କଲି ଯୁଗେ ଆଖି ପତା ନାଇଁ। ଆର୍ କେନେ ହରି କାଏ କାମ କଲ ଯେ ପାହାବି ତ ତମର ନାଇଁ। ଇ ଦ୍ୱାପର ଯୁଗେ ହରି କର୍ତ୍ତବ୍ୟ ପାଇଁ, କଲି ଯୁଗେ ଆଖି ପତା ନାଇଁ। ଆର୍ କେନେ ହରି କାଏ କାମ କଲ ଯେ ପାହାବି ତ ତମର ନାଇଁ। ଭଲ୍ କଲୁ କି ତୁଇ ଭୁଲ୍ କଲୁ ଯେ ବା, ଭଲ୍ କଲୁ କି ତୁଇ ଭୁଲ୍ କଲୁ ଯେ ବା, ଇ ବିପିନ ବଲେ ଏତେ ସରି ହେଲୁ। ସୁନୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁନୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ବାବୁ ଗୋ। ମାଇ ଗୋ। ଦ୍ୱାପର ଯୁଗେ ହରି କର୍ତ୍ତବ୍ୟ ପାଇଁ, କଲି ଯୁଗେ ଆଖି ପତା ନାହିଁ। ଭଗବାନଙ୍କର, ହଁ, ଇ ଆଖି ପତା ବି ନାଇଁ, ଆଖି ଖାଲି, ହଁ, ଏନ୍ତା ଡଗ ଡଗ ଦେଖୁଛନ୍। ହଁ, ହଁ, ହଁ। ଆର୍, ହଁ, କେନେ ହରି କାଏ କାମ କଲେ ଯେ ପାହାବି ତ ନାଇଁ, ତମର ନାଇଁ। ହଁ, ହଁ। ଭଗବାନଙ୍କର ଚରଣ ମଧ୍ୟ ନାହିଁ। ହେଲେ, ହଁ, କାହିଁକି? କାଁ କରି ନାଇଁ ନ? ବାବୁରେ, ତାହା ଟିକେ ବୁଝେଇ ଦେବାକେ ପଡବା। କହିଦେ। ହଁ। ରାଧା ମାଇ ମୋର କାଣା ପଚରାଲେ? ସତ୍ୟ ଯୁଗରେ ଭଗବାନ କାଏଁ ଦୋଷ କରିଥିଲେ ଯେ କଳି ଯୁଗର ସେହି ଭଗବାନ ଜଗତର ନାଥ ଜଗନ୍ନାଥଙ୍କର ବାବୁରେ କର୍ଣ୍ଣ ନାଇଁ ନ, ତାଙ୍କର ଆଖି ନାଇଁ ନ, ବାବୁରେ ଆଖିର ପତା ନାଇଁ ନ, ହସ୍ତ ନାଇଁ ନ ଏବଂ ପାଦ ନାଇଁ ନ ଜଗନ୍ନାଥ। କାହିଁକି? କେଉଁ ଯୁଗରେ କେଉଁ ପାପ କଲେ ବା କେଉଁ କର୍ମ କଲେ ଯେ ବାବୁରେ କଳି ଯୁଗରେ ଭଗବାନଙ୍କର କର୍ଣ୍ଣ ନାଇଁ ନ, ପାଦ ନାଇଁ ନ, ହସ୍ତ ନାଇଁ ନ, ଆଖିର ପତା ବି ନାଇଁ ନ ବାବୁରେ। ତା ଟିକେ କହିଦେବାକେ ପଡବା। କହିଦିଅ। କେଡ଼େ ସୁନ୍ଦର କଥାଟେ ଆଜ୍ଞା ମାନେ, ଏଇ କଥା ଶୁନଲା ମୁକ୍ତି ପାଇଯିବେ ଆଜ୍ଞା ମାନେ, ବାବୁରେ ମାନବ ଜନ୍ମରୁ ମୁକ୍ତି ପାଇଯିବେ। ହେଲେ ଆଜ୍ଞା ଗୁଟେ 50 ଟଙ୍କା ଦେଇକିରି ଆମକୁ କହିଥିଲେ ଯେ କଲି ଯୁଗରେ ତମେ କାଁ ହେଲା ନାଚୁଛ? ଏଇଟା ମନୋରଞ୍ଜନ କରବାର ଲାଗି ବୋଲିକିରି ବାବୁରେ ଛଡ଼ ଶାସ୍ତ୍ର ଅଛେ, ନବ ନାଟ ଅଛେ, ଇଟା ମାନେ ପାନିରେ ବୁଡ଼ି ଯିବା ନାଇଁ ଆଜ୍ଞା। ଯଦି ଇ ନାଟ, ନୃତ୍ୟ, ଛଡ଼ ବାବୁରେ ନବନାଟ, ଛଡ଼ ଶାସ୍ତ୍ର, ଇ ସବୁ ଜିନିଷ ଯଦି ନାଇଁ ଥିତା ବୋଲେ ତାହେଲେ ଆମର ମନୋରଞ୍ଜନ କେନ୍ତା କରି କରିଥିତା? ଏଣୁକରି ନଚା ହଉଛି। ସତ୍ୟ ଯୁଗରେ, ତ୍ରେତୟା ଯୁଗରେ, ବାବୁରେ ରାବଣର ଆଗେ, ବାବୁରେ କିଏ ନାଚିଥିଲା? ଦେବ ଦେବ ମହାଦେବ ନାଚିଥିଲେ। ଦ୍ୱାପର ଯୁଗରେ ବାବୁରେ ଅର୍ଜୁନ ନାରୀ ବେଶ ହେଇକରି ନାଚିଥିଲେ। ଏନ୍ତା ବାବୁରେ, ତ ତେଣୁକରି ସେଇ ଯୁଗରୁ ଥିଲା ବୋଲିକିରି ନୃତ୍ୟ ନାଟକ ଥିଲା ବୋଲିକିରି ଇ କଳି ଯୁଗରେ ଆମେ ମାନେ ମଧ୍ୟ ନରମାନେ ମଧ୍ୟ ଯେ ସେଇ କଳା, ସେ ଗନ୍ଧର୍ବ କଳା ଘେନିକରି ଯିଏ ରହୁଛନ୍, ଜନ୍ମ ଗ୍ରହଣ କରିଛନ୍, ସେମାନେ ନାଚୁଛନ୍ ବାବୁ। ବାବୁରେ, ମାଇ ଘରେ ଆର ଗୁଟେ କଥା କହିଥିଲେ, ଆମର ସୁନା ରୂପା ଦେଖିକରି ତମେ ଏବାରେ ଲୁଭାଇ ଯାଉଛ ବୁଝେ। ହଗୋ, ମୁଇଁ ଫେରେ ରଜା ଘରର ପିଲା ଗୋ। ପିନ୍ଧ, ପିନ୍ଧ, ପିନ୍ଧ।